ສະຫວັດດີຄັບຜົມ ຍິນດີຕ້ອນຮັບເຂົ້າສູ່ຊ່ອງໄທຊີເກດແຊນແນວ. ຕົກຄ່ຳຍາມເຢັນແລ້ວຄັບພີ່ນ້ອງ ພາພີ່ນ້ອງມາເບິ່ງບັນຍາກາດພະອາທິດ ດວງອາທິດໃກ້ຊິລັບຂອບຟ້າ ທີ່ປ່າກ້ວຍ ໝ່ອງເຮັດການເຮັດງານໄທຊີເກດແຊນແນວນີ້ລະຄັບ. ສະຫວັດດີໄປຍັງແຟນຄລັບ FC ສາວນ້ອຍເພັດບ້ານແພງ ແຟນຄລັບ FC ຫຼ້ານ້ອຍອຸ້ງອິງ ສູ່ຄູ່ສູ່ຄົນເດີຄັບເດີ ເທພີແຫ່ງໂຊກລາບ. ຄ່ຳຄືນນີ້ຄັບ ສາວນ້ອຍເພັດບ້ານແພງ ຫຼິ້ນຢູ່ທີ່ເກາະເນາະ ຖືວ່າເປັນເກາະກໍວ່າໄດ້ ຢູ່ທີ່ແກ່ງເລີງຈານ ແກ່ງເລີງຈານ ຈັງຫວັດມະຫາສາລະຄາມ ໃນງານສະຫຼອງມົນດົບ ຫຼວງພໍ່ພຸດທະໂສທອນຈຳລອງ. ພີ່ນ້ອງມິດໝໍແຄນ ແຟນໝໍລຳຢູ່ໃກ້ ກໍຢ່າລືມໄປໃຫ້ກຳລັງແຮງເຊຍແຮງໃຈ ຫຼ້ານ້ອຍອຸ້ງອິງ ພ້ອມທີມງານຊາວຄະນະສາວນ້ອຍເພັດບ້ານແພງກັນຫຼາຍໆເດີຄັບເດີ ໃນຄ່ຳຄືນນີ້. ຄລິບນີ້ຊິມາເວົ້າຮອດຈອດເຖິງເລື່ອງລາວຂອງຫຼ້ານ້ອຍອຸ້ງອິງ ໃນເລື່ອງລາວຂອງ 72 ເປັນເຫດ. ມື້ວານນີ້ພີ່ນ້ອງກໍຊິຮູ້ຊິຊາບ ວ່າກັນວ່າບໍ່ຖືກແຕ່ເສົາຮົ້ວວ່າຊັ້ນ ຫຼາຍຜູ້ຫຼາຍຄົນ ເວົ້າກັນເປັນສຽງດຽວກັນເລີຍຄັບ. ຫຼ້ານ້ອຍອຸ້ງອິງໄຫ້ມາຂະໜາດນີ້ ຜູ້ຢູ່ໃກ້ຊິດ ບໍ່ໄດ້ໜ້ອຍແນ່ນອນ. ຢ່າງເສຍນົນຈັ່ງຊີ້ ຫຼາຍຄົນກໍວ່າ ໂອ້ຍ ເປັນເສດຖີແນ່ນອນລະ ເພາະວ່າເຕັມໆ ໄຫ້ແບບຕົງໆ ແບບເຕັມໆ ເຕັງໆ ກໍວ່າຊັ້ນເນາະ. ມື້ຄືນທີ່ຜ່ານມາ ເຮົາກໍຊິໄດ້ເຫັນແຟນຄລັບ FC ໄດ້ໂອນມາຫຼອກ ໂອນມາໄລ ມາໃຫ້ກັບຫຼ້ານ້ອຍອຸ້ງອິງ. ມື້ຄືນກໍໄດ້ຄ້ອງໃນມາໄລທີ່ເພິ່ນຝາກມາທາງພໍ່ນົນເນາະ ຝາກມາທາງພໍ່ນົນ ຫຼືວ່າເສຍນົນນີ້ ສ່ວນໜຶ່ງຄັບ ຍັງບໍ່ທັນເບິດພີ່ນ້ອງ ຍັງມີແຟນຄລັບ FC ຖືວ່າເປັນລຸ້ນຄຸນຍາຍກໍວ່າໄດ້ ຜູ້ໜຶ່ງເພິ່ນກໍໄດ້ປະສົບຜົນສຳເລັດຄືກັນ ຈາກ 72 ຂອງຫຼ້ານ້ອຍອຸ້ງອິງນີ້ລະ. ມື້ວານນີ້ເພິ່ນກໍໄດ້ນຳເງິນສ່ວນໜຶ່ງມາໃຫ້ຫຼ້ານ້ອຍອຸ້ງອິງ ແຕ່ຫຼ້ານ້ອຍອຸ້ງອິງປະຕິເສດ. ຈັ່ງໃດຈັ່ງວ່າຈັ່ງຊັ້ນຄັບ ຫຼ້ານ້ອຍອຸ້ງອິງບໍ່ແມ່ນວ່າຊິເອົາເບິດທຸກບາດທຸກສະຕັງເດ້ ກັບໃຜກໍໄດ້ ແຟນຄລັບ FC ກໍເບິ່ງຕາມສະຖານະພາບ ກໍເບິ່ງຄຸນຍາຍເນາະ ການແຕ່ງເນື້ອແຕ່ງໂຕຂອງຄຸນຍາຍ ເພິ່ນກໍຊິບໍ່ໄດ້ຮັ່ງ ບໍ່ໄດ້ ກໍເປັນລູກ ກໍເປັນຊາວບ້ານຊາວເມືອງທຳມະດາເນາະ ແຕ່ເພິ່ນກໍຢາກເອົາມາໃຫ້ຫຼ້ານ້ອຍອຸ້ງອິງນັ້ນລະ ແຕ່ດ້ວຍຄວາມທີ່ຫຼ້ານ້ອຍອຸ້ງອິງສົງສານ ວ່າ ຍາຍເກັບໄວ້ຊະ ເກັບໄວ້ໃຊ້ຊະ ບໍ່ຕ້ອງເອົາມາໃຫ້ໜູດອກ ມັນ ຄືເບິ່ງຍາຍເພິ່ນກໍບໍ່ມີ ເຖິງແມ້ຊິຖືກຢູ່ ແຕ່ກໍຖືກບໍ່ຫຼວງບໍ່ຫຼາຍ ຄວາມເປັນຢູ່ຂອງຍາຍກໍຊິອັດຕະຄັດນັ້ນລະຄັບ ແຕ່ວ່າດ້ວຍຄວາມມີນ້ຳຈິດນ້ຳໃຈຂອງຄຸນຍາຍ ເພິ່ນກໍຢາກເອົາມາໃຫ້ຫຼ້ານ້ອຍອຸ້ງອິງ ເພາະວ່າເພິ່ນໄດ້ ຖືວ່າເພິ່ນໄດ້ໂຊກໄດ້ລາບກັບຫຼ້ານ້ອຍອຸ້ງອິງ ເຫັນບໍ່ຄັບ? ນີ້ຄືນ້ຳຈິດນ້ຳໃຈຂອງຫຼ້ານ້ອຍອຸ້ງອິງທີ່ບໍ່ມອງຂ້າມ ບໍ່ມອງຂ້າມຄວາມເປັນຄົນ ບໍ່ໄດ້ດູຖູກ ບໍ່ໄດ້ດູແຄວນ ຜູ້ທີ່ເພິ່ນບໍ່ໄດ້ຮັ່ງບໍ່ໄດ້ມີ ຫຼ້ານ້ອຍອຸ້ງອິງກໍຄອຍຊ່ອຍເຫຼືອຢູ່ເປັນນິດເປັນປະຈຳ. ເຮົາຊິໄດ້ເຫັນວ່າຫຼ້ານ້ອຍອຸ້ງອິງນີ້ໄປໝ່ອງໃດກໍຕາມ ເຫັນຜູ້ຄົນນີ້ເພິ່ນບໍ່ມີວ່າຊັ້ນເຖາະ ເພິ່ນບໍ່ມີ ເພິ່ນກໍໄດ້ມານັ່ງຂໍຢູ່ຕາມງານເນາະ ຫຼ້ານ້ອຍອຸ້ງອິງກະບໍ່ຍ່າງກາຍ ພໍເຫັນປຶບ ຟ້າວເອົາເງິນໄປໃຫ້ທັນທີ. ເລື່ອງນີ້ກໍເຊັ່ນດຽວກັນຄັບ ຄຸນຍາຍເພິ່ນເອົາມາໃຫ້ ກໍດ້ວຍນ້ຳຈິດນ້ຳໃຈຂອງເພິ່ນ ຫຼ້ານ້ອຍອຸ້ງອິງກໍປະຕິເສດ. ເບິ່ງດ້ວຍຖານະຄວາມເປັນຢູ່ ການແຕ່ງເນື້ອແຕ່ງໂຕຄຸນຍາຍແລ້ວ ຫຼ້ານ້ອຍອຸ້ງອິງກະສົງສານເພິ່ນ ກະເລີຍບໍ່ໄດ້ເອົາ ກະເລີຍເອົາເງິນຄືນໃຫ້ຄຸນຍາຍໄປໃຊ້ຊະ ໜູກະຊິຄິດວ່າໜູກະມີແລ້ວ ໜູກະບໍ່ໄດ້ຕ້ອງການອີ່ຫຍັງມາກມາຍດອກ ກະບໍ່ໄດ້ຕັ້ງໃຈວ່າຊິໃຫ້ ວ່າມັນຊິຖືກບໍ່ຖືກນັ້ນລະ ຄວາມຂອງຫຼ້ານ້ອຍອຸ້ງອິງນະ ຄົນຊິຖືກມັນກໍຂຶ້ນຢູ່ກັບດວງ ຢູ່ກັບໂຊກ ຢູ່ກັບວາສະໜາ. ຖືວ່າຫຼ້ານ້ອຍອຸ້ງອິງນີ້ເປັນຄົນທີ່ຫຍັງຄັບ ເປັນບຸນ ມີບຸນມີບາລະມີເນາະ. ນອນຫຼັບໄດ້ເງິນໝື່ນ ນອນຕື່ນໄດ້ເງິນແສນ ນັ່ງຢູ່ຊື່ໆກໍມີເງິນ ມີຄົນເອົາເງິນເອົາຄຳມາໃຫ້ວ່າຊັ້ນເຖາະ. ຕ່າງຈາກໝູ່ເຮົາເຈົ້າຂ້ອຍເດ້ຄັບ ເຮັດງານແຮມປີກໍຍັງບໍ່ມີເງິນເປັນແສນເດ້. ຫຼ້ານ້ອຍອຸ້ງອິງນັ່ງຢູ່ບ້ານ ຫຼິ້ນຢູ່ບ້ານກໍຍັງໄດ້ມີເງິນເປັນແສນ ເຫັນບໍ່ຄັບ? ນີ້ຄືໂຊກຊະຕາວາສະໜາຂອງແຕ່ລະຄົນ ມັນແຕກຕ່າງກັນ. ໂບລານເພິ່ນຈັ່ງວ່າ ແຂ່ງເຮືອແຂ່ງພາຍແຂ່ງກັນໄດ້ ແຂ່ງບຸນວາສະໜາແຂ່ງກັນບໍ່ໄດ້. ຫຼ້ານ້ອຍອຸ້ງອິງຖືວ່າເປັນຫຍັງຄັບ? ເພິ່ນເປັນຄົນທີ່ເຮັດບຸນ ເຮັດບຸນມາແຕ່ໃດແຕ່ໃດເນາະ ຫຼືວ່າອະດີດຕະຊາດກໍວ່າໄດ້ ມາ ນະ ປັດຈຸບັນນະຊາດ ມາໃຊ້ເວນໃຊ້ກຳໃນຊ່ວງໄລຍະໜຶ່ງ ເບິດເວນເບິດກຳ ໃນສິ່ງທີ່ບໍ່ຮັ່ງບໍ່ມີແລ້ວ ກໍເກີດມາເປັນຄົນມີ ມີກໍໃຫ້ບາດນີ້ ມີກໍບໍ່ໄດ້ວ່າມີແລ້ວປ່ອຍປະລະເລີຍ ໃນສິ່ງທີ່ເຄີຍເຮັດເຄີຍທຳ ກໍສ້າງຕໍ່ບຸນຕໍ່ກຸສົນໄປເລື້ອຍ. ເຮົາຈັ່ງໄດ້ເຫັນວ່າຫຼ້ານ້ອຍອຸ້ງອິງນີ້ກິນບໍ່ບົກຈົກບໍ່ລົງ ມີແຕ່ຄົນເອົາມາໃຫ້. ມານັ່ງຢູ່ໜ້າເວທີ ຍ່າງມາໜ້າເວທີກໍມີຄົນເອົາເງິນມາໃຫ້ ລົງຈາກລົດຕູ້ກໍມີຄົນເອົາເງິນມາໃຫ້ແລ້ວ ເຫັນບໍ່ຄັບ? ນີ້ຄືບຸນບາລະມີຂອງຄົນເຮົາ ມັນແຕກຕ່າງກັນ. ສັງເກດຈາກຄົນອື່ນໆ ບໍ່ມີຄັບ ຫາໄດ້ຍາກ ກັບສິນລະປິນອາຍຸສ່ຳນີ້ ທີ່ມີຜູ້ເຖົ້າຜູ້ແກ່ມານັບໜ້າຖືຕາ ມາໃຫ້ຄວາມເຄົາລົບແບບນີ້. ຜູ້ລາງຄົນ ໂອ້ຍ ເພິ່ນແທບຊິນົບຊິໄຫວ້ເດ້ ແຕ່ຫຼ້ານ້ອຍອຸ້ງອິງບໍ່ໃຫ້ເຮັດ ເພາະວ່າເພິ່ນສັດທາເນາະ ເພິ່ນສັດທາອີ່ຫຼີ ເພິ່ນຮັກຂອງເພິ່ນອີ່ຫຼີ ສັດທາຂອງເພິ່ນອີ່ຫຼີ. ຢ່າງທີ່ຜົມໄດ້ເວົ້າຄລິບໄປມື້ເຊົ້າ ຢ່າງຄຸນຕາເນາະ ໄວ 81 ນີ້ລະ 81 ຫຼື 87 ປີນີ້ ເພິ່ນກະວ່າເພິ່ນຮັກຫຼ້ານ້ອຍອຸ້ງອິງ ດ້ວຍຄວາມເປັນໂຕເປັນຕົນຂອງຫຼ້ານ້ອຍອຸ້ງອິງ ບໍ່ມີຈະລິດຈະການ. ຄົນເຖົ້າຄົນແກ່ເພິ່ນມັກແນວນັ້ນຄັບ. ບໍ່ເຄີຍເບິ່ງໝໍລຳ ເປັນຄົນເຈັກ ເປັນຄົນເຊື້ອສາຍຈີນແທ້ໆ ແຕ່ມາຊື່ນຊອບຫຼ້ານ້ອຍອຸ້ງອິງ ມັກຫຼ້ານ້ອຍອຸ້ງອິງ ເບິ່ງໄປນຳ ໄຫ້ໄປນຳ ເຫັນບໍ່ຄັບ? ນັ້ນຄືສິ່ງທີ່ມັນເກີດຂຶ້ນກັບຫຼ້ານ້ອຍອຸ້ງອິງໂດຍອັດສະຈັນ. ເອົາ ຄລິບນີ້ຝາກຕ້ອນມິດໝໍແຄນ ແຟນໝໍລຳ ເອົາໄວ້ແຕ່ພຽງສ່ຳນີ້. ຂອບຄຸນທີ່ມາເບິ່ງມາແຍງຊ່ອງໄທສີເກດ Channel ເດີຄັບເດີ ພາມາເບິ່ງບັນຍາກາດຍາມແລງ. ພໍ້ກັນຄລິບໜ້າ ສະບາຍດີຄັບຜົມ.